ຳໄລຍາຍພອນ. ຫ້ອງນ້ຳ ເຮັດມຸງອັນທີ່ ເຫັນໜ້າຝົນແລ້ວ ລາວກໍຢູ່ບໍ່ເປັນແລ້ວເດ້ບາດນີ້ພີ່ນ້ອງ. ເຈັບປ່ວຍກໍບໍ່ໄດ້ຢຸດໄດ້ເຊົາແລ້ວເດີບາດນີ້. ຊິເອົາຂະແຍງມາຝັງໄວ້ພີ່ນ້ອງ. ນັ້ນ ຂະແຍງ ຍາຍພອນເລີ່ມວາງແຜນແລ້ວພີ່ນ້ອງ. ຢ້ານປາອອກ. ຍາຍພອນວາງແຜນແລ້ວຈ້າ. ນີ້ ວ່າຊິເຮັດຕະກີ້ມັນພັດອັນຍັງແດດຢູ່. ມາພ້ອມຊົງຜົມໃໝ່ເດີຈ້າພີ່ນ້ອງ. ລອງເບິ່ງ. ມາພ້ອມຊົງຜົມໃໝ່ເດີ ພໍ່ໃຫຍ່ພອນ. ໄປມື້ວານພໍດີຊ່າງເຂົາຢູ່ພໍດີ. ພໍ່ໃຫຍ່ພອນຄົນປ່ວງກັບແມ່ໃຫຍ່ຫຼວງຄົນປາກໄຫຼ. ວ່າແມ່ໃຫຍ່ຫຼວງເວົ້າລົວເວົ້າຫຼວງ. ນັ້ນ ເລີ່ມແລ້ວຈ້າ. ຄອງໂຄກໜອງນາລຸງພອນ. ຝັງຊ່ຳໜຶ່ງມັນກໍແໜ້ນຢູ່ ເຮົາກໍເບິ່ງເອົາ. ທຳແລ້ວອັນ ໝ່ອງຊິອັນວາງອັນຕາຂ່າຍ. ເອົາຕາຂ່າຍລົງໄປຖົມໄວ້ພີ່ນ້ອງ. ທຳແລ້ວໝ່ອງລາວຊິວາງຕາຂ່າຍ ອັນ ແຕ່ມັນລົ້ນມັນກໍບໍ່ໄປເດ້ປາເຮົາ. ລາວຊິກັ້ນປາລາວແລ້ວຈ້າພີ່ນ້ອງ. ລາວເຫັນໜ້າຝົນແລ້ວລາວບໍ່ໄວ້ໃຈແລ້ວ. ກັ້ນແລ້ວ ແລ້ວກໍຊິເອົາປາມາລົງໃໝ່ອີກຢູ່. ເພາະວ່າລຸງພອນລາວຕຽມການໄວ້ແລ້ວພີ່ນ້ອງ. ຜ້າແຍງລາວຊື້ໄວ້ແຕ່ດົນແລ້ວລະ. ຄືແຜນລາວມີໄວ້ແລ້ວ ແຕ່ລາວບໍ່ທັນໄດ້ເຮັດພີ່ນ້ອງ. ເພາະວ່າມັນບໍ່ມີຟ້າມີຝົນ ພໍຊິໃຫ້ລາວຢ້ານປາລາວໄປ. ໂອ້ຍເຮີ້ຍ ຜັກບຸ້ງຈີນພີ່ນ້ອງ ຜັກບຸ້ງຈີນລຸງພອນ ອອກຍອດຂາວເຕັມເລີຍພຸ້ນ. ຊິໝົດບາດນີ້ແລ້ວ. ນ້ຳຂຶ້ນໄປຖ້ວມເສັດແລ້ວແຫຼະ. ຄັກໆໆໆ ພໍ່ໃຫຍ່ພອນ. ນ້ອງ ຄັກໆ ສຽງໜຶ່ງແບລະ ແບລະ ແບລະ ແບລະຢູ່. ມື້ວານນີ້ຖືກດາງເຂົາເປັນແນວໃດ ຄືໂຕ. ໜີນຳກໍບໍ່ທັນ. ມື້ວານນີ້ເຈີດາງອັນແມ່ໃຫຍ່ຈຽບເນາະ. ໜີນຳກໍບໍ່ທັນ. ແມ່ຈຽບເຮັດແລ້ວເພິ່ນວ່າ. ມັນເປັນໄດ້ລູກໃຫ້ກະຊິຫຼາຍແລ້ວ ປາປາກນາ. ກຳລັງໄຂ່ນີ້ ຝົນຕົກນີ້ນ້ຳເຕັມນີ້ໄຂ່ໂລດເດ້ ມັນວາງໄຂ່ໂລດນຳປາຫຍ້າ. ແມ່ນ. ປານີ້ ມັນກໍມີຕົວຜູ້ຕົວເມຍຄືກັນ. ຕາຂ່າຍ ລຸງພອນລາວຊິວາງຕາຂ່າຍພີ່ນ້ອງ. ວາງສຸດແລ້ວເດ້ພີ່ນ້ອງເອີຍ. ອ້ອມສຸດເລີຍ. ຊິລ້ອມໃຫ້ສຸດ ອ້ອມສາມດ້ານ ໃຫ້ຈົບເລີຍນີ້ແຫຼະ. ທາງນັ້ນຄືຊິບໍ່ຂຶ້ນດອກເນາະພີ່ນ້ອງ. ຄາປາຂ່າບໍ? ປາຂ່າເດ້. ຂຶ້ນໄດ້ກໍຂຶ້ນໄປເລີຍຊະ ເທົ່ານັ້ນລະ. ລ້ອມມັນຈະມຸງມັນລົງ. ທາງນີ້ກໍອ້ອມໄປແຕ່ກໍໄຜ່ເດ້ ໄປຊົນແຕ່ກໍໄຜ່. ລາວກໍຊິຂຸດເປັນຮ່ອງອັນນີ້ແຫຼະ ລາວກໍຊິເອົາອັນນະ ເອົາໄມ້ເຮັດເປັນຕະປູແມ່ນບໍ່? ບໍ່ເຮັດກໍໄດ້. ຝັງເລີຍ. ເອົາແຍງລົງໄປ ນອນລົງໄປນີ້ກໍເອົາດິນຕົວນີ້ຖົມ ຢຽບ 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 ມັນແໜ້ນຢູ່ແລ້ວດິນນີ້. ບໍ່ຕ້ອງໃສ່ຕະປູດອກ. ແລ້ວແຕ່ແຜນການລຸງພອນ ກໍຄ່ອຍເຮັດຮ່ອງ. ມັນ ນ້ຳມັນບໍ່ໄດ້ໄຫຼແຮງປານນັ້ນເຮີ້ຍ. ມັນບໍ່ໄດ້ຄືເຮົາເຮັດຕອນເຮັດລີ້ ເຮົາຈັ່ງຝັງແບບຕະປູ. ອັນນີ້ກໍໜຽວປານໃດເລີຍ ເນາະ. ຊື້ມາມ້ວນໜຶ່ງກ່ອນພີ່ນ້ອງ. ໂຕຂ້ອຍເຮັດກະຊຸມໄກ່ກໍຍັງຫຼາຍຢູ່ເດ້. ເພາະວ່າຂອງເກົ່າລາວກໍຍັງເຄິ່ງມ້ວນ ກໍເປັນມ້ວນເຄິ່ງ ສຳລັບຕາຂ່າຍ ຜ້າແຍງລາວ. ໄປເອົາໃໝ່. ມັນບໍ່ພໍກໍແລ່ນໄປຊື້ເອົາ ບໍ່ຍາກດອກພີ່ນ້ອງ. ໃຫ້ລາວວາງລະບົບຂອງລາວລຽບຮ້ອຍກ່ອນ. ຄລິບນີ້ປ້າບົວເອົາອີເຖົ້າຖ່າຍເດີຈ້າພີ່ນ້ອງ ເພາະວ່າໂຕນັ້ນແບັດເບິດຈ້າ. ຝົນຕົກໄຟດັບ ບໍ່ໄດ້ສາກແບັດໄວ້ມື້ຄືນພີ່ນ້ອງ. ສາກຢູ່ ລຸງພອນສາກຢູ່ ມັນບໍ່ເຂົ້າ. ໃຫ້ລຸງພອນສາກໃຫ້ ແຕ່ມັນແບັດບໍ່ເຂົ້າ ລຸງພອນບໍ່ ພາງຂີ້ຫູຂີ້ຕາລຸກມາກະໄດ້. ວ່າໂດນ ໂອ້ຍ ເຕັມແລ້ວແຫຼະ ວ່າໄປຖອດເລີຍ. ກໍອົດເບິ່ງເອົາໃຫ້ປ້າບົວເດີ ອີເຖົ້າຄຸລົວຄຸລົວກັບພີ່ນ້ອງ. ກໍມາພົບມາພໍ້ກັບສອງເຖົ້າຕອນສວຍເຕີບແລ້ວຈ້ະ. ແຕ່ວ່າບໍ່ແດດຈ້ະມື້ນີ້. ບໍ່ແຮງປານໃດພີ່ນ້ອງ ຝົນນະ ລົມຫຼາຍ. ຝົນບໍ່ແຮງ ແຕ່ລົມແຮງ. ຍັງສູ້ບ້ານເພິ່ນບໍ່ໄດ້ຢູ່ຝົນນະ. ຍັງຊິມາໃໝ່ຢູ່ ປ້າບົວເບິ່ງນີ້ ເບິ່ງນີ້ ເພິ່ນຍັງຊິມາໃໝ່ຢູ່ ຝົນນີ້ອາດຊິຮອບເກົ່າ ຮອບແລງໆຄືເກົ່າ ຜູ້ບໍ່ຈັກລະ ຫຼືໃດລະ. ດີໃຈນຳເຂົ້າແລ້ວແຫຼະບັດນີ້. ແຕ່ເພິ່ນກໍໄດ້ຄວາມຊຸ່ມຄວາມຊື່ນ ຢ່າງປ້າບົວວ່າຫັ້ນແຫຼະ. ດິນຊາຍເຮີ້ຍ ເພິ່ນກໍຊຸ່ມດົນຢູ່ໃດ໋. ນີ້ ເອົ້າ ທາງນີ້ເຈົ້າຂອງຂວດ ທາງນັ້ນອັນໄກ່ສາ ເອົ້າ ນີ້ ຜ້າແຍງລາວຕຽມໄວ້ແລ້ວພີ່ນ້ອງ ລາວຊິເລີ່ມກັ້ນຕັ້ງແຕ່ກໍໄຜ່ມາເລີຍລະຈ້ະພີ່ນ້ອງ. ນີ້ ກັ້ນກໍໄຜ່ມານີ້ ກັ້ນໄປນີ້ເນາະ. ພໍ່ໃຫຍ່ພອນລາວຈະເລີ່ມທຳ ກັ້ນ ກັ້ນໄປຕາມນີ້ແຫຼະເດ້ ລາວຂຸດແລ້ວໄວ້ນີ້ພີ່ນ້ອງນີ້ ລຸງພອນລາວຂຸດແລ້ວໄວ້ແລ້ວ ກະຊິເອົາໄປຕາມແລ້ວເພິ່ນນີ້ລະນີ້ ນີ້ ອັນນັ້ນຄືຝາແຍງໂຕເກົ່າທີ່ລາວຊື້ມາໃຊ້ແລ້ວບໍ່ເບິດ ອັນນີ້ຄືລາວຊື້ມາໃໝ່ຈ້ະ ນີ້ ກະຊິເປັນສອງມ້ວນຫັ້ນແຫຼະພີ່ນ້ອງ ເພາະວ່າມ້ວນໂຕນັ້ນລາວກະເພິ່ງໃຊ້ໄປໜ້ອຍດຽວໜຶ່ງ ກະລອງມາກັ້ນກັນລອງເບິ່ງພີ່ນ້ອງ ວ່າມັນຊິພໍບໍ່ເນາະ ນີ້ ຝາແຍງສອງມ້ວນ ກະຊິກັ້ນໄປນີ້ ກະໃຫ້ລຸງພອນລາວວາງ ວາງແລ້ວລາວເສັດແລ້ວກະຊິມາຄຶງຊ່ອຍກັນ ເບິ່ງວ່າມັນຊິພໍບໍ່ ຖ້າມັນບໍ່ພໍກະໄປຊື້ມາຕື່ມເນາະ ພຸ້ນແຫຼະ ຊິກັ້ນໄປພຸ້ນພີ່ນ້ອງ ໄປສຸດພຸ້ນເລີຍແຫຼະພຸ້ນ ກະລ້ຽວ ລ້ຽວ ລ້ຽວ ລ້ຽວຕາມຄັນແທນາເຂົ້າກໍຄານັ້ນແຫຼະຈ້ະ ກັ້ນແລ້ວໄວ້ເນາະ ປ້ອງກັນບໍ່ໃຫ້ປາລອດເລັດລອດໄປເລີຍຈ້ະ ໄມ່ໃຫ້ໄປໄຫນເລີຍຈ້ະ ໃຫ້ຢູ່ຕົງນີ້ເນາະພີ່ນ້ອງ ປາອີ່ຫຍັງກະຊ່າງ ຢູ່ນຳກັນ ລວມກັນຢູ່ໝ່ອນນີ້ລະຈ້ະ ດຽວຕໍ່ໄປພາຍພາກໜ້າ ພີ່ນ້ອງອາດຊິເຫັນຄວາມປ່ຽນແປງໄປຫຼາຍກວ່ານີ້ ບໍ່ແນ່ ໝ່ອງໜອງໂຄກໜອງນາລາວນີ້ ລາວຊິປັບປ່ຽນໃຫ້ເປັນອີ່ຫຍັງ ຖ້າເບິ່ງໄປເລື້ອຍໆ ພີ່ນ້ອງ ຄ່ອຍປັບຄ່ອຍປ່ຽນໄປເນາະ ສອງເຖົ້າ ຄ່ອຍຄິດຄ່ອຍວາງແຜນໄປຕາມກຳລັງຂອງສອງເຖົ້ານີ້ລະພີ່ນ້ອງ ຊິປ່ຽນປຸບປ່ຽນປັບໂລດ ຄືເພິ່ນຜູ້ມີກຳລັງຫຼາຍກະເປັນໄປບໍ່ໄດ້ດອກເນາະພີ່ນ້ອງ ເຮົາກະຄ່ອຍໆເຮັດໄປນີ້ລະຈ້ະ ໄດ້ສ່ຳໃດກະເອົາສ່ຳນັ້ນ ເຮັດອີ່ຫຍັງໄດ້ກະເຮັດອັນນັ້ນເນາະພີ່ນ້ອງ. ໂອ້ ເຂົ້າທາງຖົ່ວລິສົງ ປ້າບົວຖົມເຫງົາໄວ້ເມື່ອວານນີ້ເນາະ ເຂົ້າທາງເພິ່ນເລີຍ ພີ່ນ້ອງເພິ່ນວ່າ ປ້າບົວບໍ່ຕ້ອງໄປຕົບດິນລົງຫຼອກ ບໍ່ຕ້ອງໄປກົບ ຢ້ານເພິ່ນບໍ່ແໜ້ນເນາະ ສຽມຕີລົງພ້ອມອີກ ປ້າບົວເຮັດ ກະແນວຄົນເຮັດບໍ່ເປັນເນາະ ເຮັດອີ່ຫຍັງກະຢ້ານແຕ່ບໍ່ຖືກ ອັນນີ້ລະເພິ່ນວ່າ ຄົນໄມ່ເຄີຍທຳເນາະ. ແຕ່ກະຂອບຄຸນຂໍ້ມູນດີໆ ຄຳແນະນຳດີໆ ສົ່ງໃຫ້ປ້າບົວ ຂອບຄຸນຈິງໆ ຂອບຄຸນຈາກໃຈຈ້ະ ນີ້ລະ ອັນນີ້ກະບໍ່ເຄີຍເຮັດຄືກັນລະນີ້ ກັ້ນນີ້ນະ ກັ້ນຕະຂະໄຄ ກັ້ນໄປເບິ່ງ ກະຫາຫຼັກມາໃສ່ພີ່ນ້ອງ. ແລ້ວກະຊິເອົາຫຼັກພໍດີພໍດີກັບແຍງຫັ້ນລະ ບໍ່ອຶດດອກໄມ້ໄຜ່ ໄມ້ບົງລຸງພອນກະບໍ່ອຶດບໍ່ຢາກ ເອົາມາວາງໃສ່ພໍດີພໍດີພໍດີ ເປັນຊ່ວງ ເປັນຊ່ວງ ເປັນຊ່ວງໄປຫັ້ນລະ ຄຶງໄປເນາະ ແຕ່ຕອນນີ້ທຳແລ້ວໃຫ້ເສັດກ່ອນ ນະ ນະ. ດິນມັນກະພໍດີ ດິນກະພໍດີຂຸດພໍດີອັນນີ້ ແຕ່ວ່າໜຽວ ໜຽວ ດາກຂຶ້ນມາແຕ່ໄຮ່ນາ ອັນນີ້ລະພີ່ນ້ອງ ເບິ່ງແດ່ນີ້ ດິນໜຽວໆນີ້ ທີ່ລຸງພອນລາວຂຸດຄອງ ລາວທໍລະມານ ລາວເມື່ອຍນະ ມັນໜຽວ ມັນຈັບຈົກຈັບສຽມພ້ອມໄດ໋ດິນນະ ກວ່າຊິຂຸດ ກວ່າຊິງັດຂຶ້ນມາໄດ້ແຕ່ລະບາດ. ແຕ່ກະຕ້ອງສູ້ຕ້ອງທົນເນາະ ລາວກະສູ້ທົນຈົນສຳເລັດໃຫ້ລາວ ສົມຄວາມຕັ້ງໃຈລາວຢາກເຮັດ ຫາໃສໄດ້ພີ່ນ້ອງ ຂຸດຄອງດ້ວຍມື ແລ້ວກໍຂຸດດ້ວຍຕົວຄົນດຽວອີກເນາະ ສຸດຍອດແລ້ວລຸງພອນນະ. ຍ່ອງເປັນ ຍ່ອງຜົວນະ ບໍ່ເມື່ອຍຈັກນິ ຜົວນະກະໄດ້ເນາະ. ເອົາສູ້ເຖົ້າສູ້ ທັງຍ່ອງ ທັງໃຫ້ກຳລັງໃຈ ທັງຢູ່ຄຽງຂ້າງຫັ້ນແຫຼະເນາະພີ່ນ້ອງ. ປ້າບົວກະໄດ້ ເວລາລຸງພອນເຮັດ ປ້າບົວກະບໍ່ໄດ້ໜີໄປໃສນອກຈາກມີທຸລະອີ່ຫຍັງຈຳເປັນອີ່ຫຼີ. ຄຽງບ່າຄຽງໄຫຼ່ກັນໄປນີ້ແຫຼະເຖົ້າເອີຍເນາະ. ໂອ້ ໄມ່ຕັດຜົມໃໝ່ ໄປຫຼິ້ນບຸນບັ້ງໄຟໄດ້. ປີທີ່ແລ້ວເພິ່ນໄປເປັນຍາມເຝົ້າລົດໄດ໋ລຸງພອນ ງານບຸນບັ້ງໄຟທ່າພູລານມື້ນີ້. ປີນີ້ເພິ່ນບໍ່ໄດ້ໄປ. ສະບາຍ. ບໍ່ສະບາຍແດ່ ເຂົາເຈົ້າກໍມາເອີ້ນເອົາຄືເກົ່າຫັ້ນແຫຼະ ທີມງານເກົ່າ ແຕ່ບໍ່ໃຫ້ໄປດອກ. ຕົວເອງກໍບໍ່ແຂງແຮງ ແລ້ວບໍ່ອ່ອນແອ ຢ່າໄປອົດຫຼັບອົດນອນ ບໍ່ໄດ້ ບໍ່ໄດ້ ບໍ່ໄດ້ກໍບໍ່ເອົາເນາະ ຢູ່ເຮັດວຽກນຳເຮືອນນຳຊານເຮົານີ້ລະ. ຖ່າຍຄົງຖ່າຍຄລິບໄປໃຫ້ພີ່ໃຫ້ນ້ອງ ອັບເດດໃຫ້ພີ່ໃຫ້ນ້ອງໄດ້ເຫັນນີ້ລະເນາະພີ່ນ້ອງ. ອ້າວ ຍາວໄປ ຍາວໄປ ລຸງພອນຍາວໄປ ໂອ້ ເພື່ອຊິສຸດພຸ້ນພີ່ນ້ອງ. ໂນ່ ອີຫຍັງ? ຈັກ ສຽງລົດ ໂຕນກະດອກກະແດ້ ອີຫຍັງແລ່ນເຂົ້າມົກເຂົ້າໃຈ ຟັງແດ່ ສຽງລົດໂຕນຄຸມ ບໍ່ແມ່ນສຽງລະເບີດພີ່ນ້ອງເອີຍ. ດັງປັງ ເອີ ໂພດມັນໂພອີ່ຫຼີໃດ໋. ເອົາລົງໄປໄຮ່ນາ ເອົາປາ ຖິ້ມລົງໄຮ່ນາ. ທຳຫຍັງພໍ່? ລູກສາວຖາມ. ພໍ່ເຈົ້າເຮັດຫຍັງພໍ່? ນີ້ແຫຼະພີ່ນ້ອງ ໂຕຢ້ານ ຂີ້ຢ້ານ ແບບວ່າເພິ່ນເກີດອຸບັດຕິເຫດແຕ່ເພິ່ນນ້ອຍໆ ຄືຊິແມ່ນແບບ ຄັນແມ່ນຄົນກະເສຍສະຕິໄປເລີຍຫັ້ນນະ. ແບບລາວກໍ ຈູດບັ້ງໄຟປອກໆ ແລ່ນ ສຽງອີ່ຫຍັງດັງແດ່ນີ້ ເທີຊິແບບຢ້ານແບບສັ່ນໄປທັງໂຕເລີຍໃດ໋ນີ້ນະ. ຟ້າຮ້ອງກໍຍັງຢ້ານ ແຕ່ກໍໂຊກດີ ຟ້າຮ້ອງນີ້ບໍ່ມີບ່ອນຢູ່ເລີຍແຫຼະຈ້ະ. ຟ້າຮ້ອງຟ້າເຫຼື້ອມນີ້ຫາບ່ອນຢູ່ ຫາບ່ອນຢູ່ກໍບໍ່ມີ. ອີຈ້ອຍ ອີຈ້ອຍຂີ້ຢ້ານ ແລ້ວເພິ່ນກໍຊິມັກຄຸກຄີຢູ່ກັບເຈົ້າຂອງແນວນີ້ແຫຼະ ແບບຢ້ານຫັ້ນນະພີ່ນ້ອງ ຫວາດຜະວາໄປເບິດ. ຈູດບັ້ງໂພງຫັ້ນນະ ຈັກຊິໜ້ອຍນະ ໄປດຸໆເດີ. ໃຫ້ໂຊກຈູດຈັກໜ້ອຍ ມີທີບຢູ່ຈັກໜ້ອຍ. ພໍໄດ້ພອນຫັນຫຼັງໃຫ້ແລ້ວພີ່ນ້ອງ ເອົາຢ່າລາວ ໃຫ້ລາວເຮັດໄປ. ໂອ້ ມັນນີ້ຄືກົກຜັກອີ່ຕູ່ວະ ແວະບໍ່? ເຮີ້ຍ ຊິແວະອີ່ຫຍັງເນາະ ປາຈິອຶດຜັກອີ່ຕູ່ ເຈົ້າກໍໄດ້ເນາະ ດ້າມລະຕົ້ນ ກໍຊິແຫວກຄອງໃຫ້ມັນ ມັນບໍ່ອຶດໜາເຮີ້ຍ. ຢ່າ ມັນຢູ່ຂ້າງໃນເນາະ. ມັນບໍ່ອຶດຜັກອີ່ຕູ່ນະ ຍາຍພອນ. ທຳລອງທຳແລ້ວ ໂອ້ ໄປ ໄຂ່ນີ້ແຮ່ງກໍງາມຂຶ້ນເລື້ອຍໆເລີຍ. ຫົວຊິງໄຄລຸງພອນງາມໄວອີ່ຫຼີພີ່ນ້ອງ ຂະໜາດແຫ້ງແລ້ງຂະໜາດນີ້ນະ ເບິ່ງແດ່ພຸ້ນ. ເພາະເພື່ອອັນສິ້ນໜ້ານານີ້ ປ້າບົວວ່າມືດທີບ. ໂອ້ຍ ກໍບໍ່ງ່າຍໂລດແຫຼະ ຄຸມບໍ່ງ່າຍໂລດແຫຼະ ເພາະເພື່ອສິ້ນໜ້າຝົນນີ້ນະ. ໄຄແຕ່ມັນເປັນດິນອັນນັ້ນ. ໝົກໂຕນັ້ນເດ້ຕີດິນດາ ແຕ່ວ່າດິນມັນລົມໆແດ່ເນາະ ມັນກໍຂວດໄປງ່າຍແດ່ຈັກໜ້ອຍ. ດຽວຕອນຄຶງກະຊິໃຫ້ສອງເທິກລົງມາຄຶງຊ່ອຍລະ ໃສ່ຄຶງໃສ່ຫຼັກ. ຕອນນີ້ໃຫ້ເພິ່ນຈັດການວຽກຢູ່ເຮືອນກ່ອນພີ່ນ້ອງ ສອງເທິກເພິ່ນນະ ເພິ່ນຈັດການວຽກເພິ່ນຢູ່ຮ້ານກ່ອນ. ພໍ່ກັບແມ່ກໍລົງມາພີ້ ລູກສອງລູກກໍຢູ່ຂ້າງເທິງເຮືອນກ່ອນພີ່ນ້ອງ ແບ່ງກັນເຮັດກ່ອນ. ພໍເສັດແລ້ວ ແລ້ວກໍມາລວມໂຕກັນເຮັດນະ ເຮັດວຽກ. ໃຫ້ນ້ອງບິກນ້ອງບອຍລົງມາຊ່ອຍພໍ່ຢູ່ດອກຈ້າ. ຕອນລາວວາງລອບຄອງແລ້ວກ່ອນ ຕອນຄຶງຕານົງຕານາງກໍຈັ່ງມາຊ່ອຍກັນຈັບ ຊ່ອຍກັນເຮັດເນາະ. ໂອເຄຈ້າ ອັບເດດໄວ້ສ່ຳນີ້ລະເດີພີ່ນ້ອງເດີ. ອັບເດດລຸງພອນລາວຊິວາງຄອງກັ້ນຕາຂ່າຍປາລາວໄວ້ສ່ຳນີ້ລະຈ້າ. ຂອບຄຸນ ຂອບຄຸນທຸກກຳລັງໃຈພີ່ນ້ອງ ຝາກເຂົ້າມາເປັນກຳລັງໃຈໃຫ້ລຸງພອນ ພໍມີແຮງເຮັດງານກຸ້ນໆໆແດ່ເດີພີ່ນ້ອງເດີ. ອັນນີ້ຕາຂ່າຍໂຕນີ້ເອົາລົງລຸ່ມເດ້ ເອົາລົງລຸ່ມທົ່ວເດີບາດນີ້ເດີ ບໍ່ໃຫ້ເອົາຂຶ້ນໄປຂອບທົ່ວເດີ. ເອົາເຂົ້າລະຫວ່າງກາງກອງຫົວຊິງໄຄເຈົ້ານີ້ລະ. ເຂົ້າລ້ອມນີ້ ເຂົ້າລ້ອມພໍດີໂລດ ເຈົ້າຄ່ອຍເຊາະໄປໂລດນະ. ຜັກວົງຜັກເບ້ງກໍເຊາະໄປໂລດແຫຼະ ມັນກໍແຕກໃໝ່ເນາະ. ລາແລ້ວຈ້າພີ່ນ້ອງ ພົບກັນຄລິບໜ້າຈ້າ. ຂອບໃຈ FC ໃໝ່ FC ເກົ່າເດີ ທຸກໆຄົນຜູ້ມາຕິດຕາມກະກົດໄລກົດແຊໃຫ້ລຸງພອນແດ່ເດີ ກົດຕິດຕາມດ້ວຍ ບອກເພື່ອນໆດ້ວຍ. ສະບາຍດີພີ່ນ້ອງ ໂດຍ ສູ້ ໆ ສູ້ໆ ລຸງພອນສູ້ໆ.